ܫܠܡܐ ܠܘܟܘܢ ܝܠܘܦ̈ܐ ܕܣܕܪܐ ܪܒܝܥܝܐ، ܐܢܐ ܪܒܝܬܐ ܫܡܝܪܢ، ܡܠܦܢܝܬܐ ܕܡܢܝܘܬܐ. ܡܛܐ ܠܢ ܠܕܪܫܐ ܬܪܝܢܐ ܡܢ ܦܣܘܩܐ ܪܒܝܥܝܐ، ܘܦܦܐ ܘܦܠܝܓܘܬܐ ܗܠ 5، ܝܥܢܝ ܒܫܩܠܚ ܒܝܬ ܘܦܠܓ ܗܠ 5. ܫܩܠܚ ܛܘܦܣܐ. ܛܠܒ ܠܗ ܡܠܦܢܐ ܢܪܣܝ ܡܢ ܝܠܘܦ̈ܐ ܡܦܠܚܬܐ ܕܕܘܡܝܐ ܠܓܠܝܬܐ ܕܦܠܝܓܘܬܐ ܐܝܟ ܥܡܠܝܬܐ ܡܬܗܦܟܢܬܐ ܥܡ ܥܘܦܦܐ. ܩܢܐ ܠܗ ܥܠ ܕܘܡܝܐ ܕܐܬܝ. ܛܠܒ ܠܗ ܡܠܦܢܐ ܡܢ ܝܠܘܦ̈ܐ ܕܪܫܡܝ ܕܘܡܝܐ، ܟܠ ܚܕ ܒܚܕܐ ܐܘܪܚܐ، ܘܡܦܠܛܝ ܠܗ ܥܡܠܝܬܐ ܗܦܟܝܬܐ ܕܥܘܦܦܐ، ܝܥܢܝ ܥܘܦܦܐ ܘܦܠܝܓܘܬܐ ܬܪܬܢܝܗܝ ܒܥܝ ܡܦܠܛܝ ܠܗ. ܐܢ ܟܝܕܥܘ ܕܐܟܝ ܩܡ ܪܫܡ ܠܗܝ، ܐܝܬܠܝ ܛܘܦܣܐ 3 ܒܝܬ 5، ܕܐܟܝ ܩܡ ܪܫܡ ܠܗ 3 ܒܝܬ 5 ܐܢ ܟܝܕܥܘ؟ ܥܒܕ ܠܗ ܬܠܬܐ ܚܘܕܪ̈ܐ، ܟܠ ܚܕ ܚܡܫܐ ܚܛ̈ܐ ܓܘܗ، ܚܡܫܐ ܓܘ ܕܐܝܐ، ܚܡܫܐ ܓܘ ܕܐܝܐ، ܚܡܫܐ ܓܘ ܕܐܝܐ. ܐܢ ܐܬܝܢ ܡܢܝܢ ܟܠܝܗܝ ܐܢܐ ܚܛ̈ܐ ܕܝܠܗ ܓܘ ܕܐܢܐ ܚܘܕܪ̈ܐ، ܟܡܐ ܦܠܛܝ؟ 15. ܕܐܟܝ ܡܦܠܛܢ ܡܢ ܕܐܝܐ ܥܡܠܝܬܐ ܗܦܟܝܬܐ؟ ܕܐܡܪܢ 15 ܦܠܓ 3 ܫܘܐ 5. ܐܝܐ ܝܠܗ ܥܡܠܝܬܐ ܗܦܟܝܬܐ ܕܥܘܦܦܐ. ܕܐܟܝ ܒܪܫܡܢ 15 ܦܠܓ 3؟ 15 ܡܦܠܢ ܠܬܠܬܐ ܚܘܕܪ̈ܐ، ܝܥܢܝ ܒܪܫܡܢ ܬܠܬܐ ܚܘܕܪ̈ܐ، ܦܠܢ ܓܘܗ ܚܕ ܚܕ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12، 13، 14، ܗܠ ܓܕ ܡܛܝܢ ܠ15. ܠܐܟܐ ܒܚܙܝܢ ܓܘ ܟܠ ܚܘܕܪܐ ܟܡܐ ܚܛ̈ܐ ܐܝܬ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܚܛ̈ܐ، ܝܥܢܝ ܒܟܬܒܢ ܚܡܫܐ. ܦܢܝ ܦܠ ܕܐܟܝ ܡܫܪܐ ܠܗ ܒܐܘܪܚܐ ܕܚܛܐ ܕܡܢܝܢ̈ܐ. ܐܝܬܠܝ 3 ܒܝܬ 3، ܝܥܢܝ ܬܠܬܐ ܓܗ̈ܐ ܒܓܘܓܢ ܬܠܬܐ. ܕܐܟܝ؟ ܚܕ، ܬܪܝ، ܬܠܬܐ، ܐܝܐ ܚܕ. ܚܕ، ܬܪܝ، ܬܠܬܐ، ܐܝܐ ܬܪܝ. ܚܕ، ܬܪܝ، ܬܠܬܐ، ܐܝܐ ܓܘܓ ܠܝ ܬܠܬܐ ܓܗ̈ܐ ܬܠܬܐ. ܟܡܐ ܦܠܛ ܠܗ ܛܠܝ؟ ܬܫܥܐ. ܒܟܬܒܢ ܬܫܥܐ. ܡܢ ܕܐܝܐ ܕܐܟܝ ܡܦܠܛܢ ܥܡܠܝܬܐ ܗܦܟܝܬܐ؟ ܒܟܬܒܢ ܬܫܥܐ ܦܠܓ 3 ܫܘܐ 3. ܕܐܟܝ ܒܪܫܡܢ؟ ܝܥܢܝ ܬܫܥܐ، ܡܢ ܬܫܥܐ ܒܓܘܓܢ ܬܠܬܐ، ܬܠܬܐ، ܬܠܬܐ ܓܗ̈ܐ. ܝܥܢܝ ܚܕ، ܬܪܝ، ܬܠܬܐ، ܐܝܐ ܚܕ، ܬܪܝ، ܬܠܬܐ، ܐܝܐ ܬܪܝ، ܚܕ، ܬܪܝ، ܬܠܬܐ، ܐܝܐ ܬܠܬܐ. ܢܘܗܕܪܐ ܕܐܟܝ ܩܡ ܫܪܝܐ ܠܗ ܒܐܘܪܚܐ ܕܣܕܝܪܘܝܬܐ. ܝܥܢܝ ܪܫܡ ܠܗ ܚܡܫܐ ܣܕܪ̈ܐ، ܟܠ ܚܕ ܓܘܗ ܐܪܒܥܐ، ܝܥܢܝ ܐܪܒܥܐ، ܐܪܒܥܐ ܪܝܙ ܬܪܝ، ܐܪܒܥܐ ܪܝܙ ܬܠܬܐ، ܐܪܒܥܐ ܪܝܙ ܐܪܒܥܐ، ܐܪܒܥܐ ܪܝܙ ܚܡܫܐ. ܐܢ ܐܬܝܢ ܡܢܝܢ ܟܠܝܗܝ ܟܡܐ ܦܠܛܝ؟ 20 ܡܪܒܥ̈ܐ. ܘܕܐܟܝ ܡܦܠܛܢ ܥܡܠܝܬܐ ܗܦܟܝܬܐ ܕܐܝܐ؟ ܒܕ ܐܡܪܢ 20 ܦܠܓ 4 ܫܘܐ 5. ܝܥܢܝ ܒܪܫܡܢ ܐܪܒܥܐ ܥܡܘܕ̈ܐ، ܟܠ ܚܕ ܓܘܗ ܚܡܫܐ ܡܪܒܥ̈ܐ. ܘܐܢ ܐܬܝܢ ܡܢܝܢ ܟܠܝܗܝ ܗܪ 20 ܝܠܗܝ. ܝܢ ܒܐܘܪܚܐ ܪܒܝܥܝܬܐ، ܐܝ ܐܘܪܚܐ ܕܝܠܗ ܒܘܫ ܐܢܢܩܝܬܐ ܡܢ ܟܠܝܗܝ ܝܠܗ ܣܘܪܓܕܐ ܕܥܘܦܦܐ. ܕܝܘܚ ܚܦܝܛܐ ܠܗ، ܐܚܢܝ ܟܠܢ ܠܙܡ ܗܘܚ ܚܦܝܛܐ ܠܗ ܣܘܪܓܕܐ ܕܥܘܦܦܐ، ܘܡܦܠܛܚ ܠܗ ܥܘܦܦܐ ܕܟܠܝܗܝ ܡܢܝܢ̈ܐ. ܒܣ ܐܢܐ ܐܘܪ̈ܚܬܐ ܐܢܢܩܝܐ ܝܠܗ ܩܕ ܐܚܢܝ ܝܕܥܚ ܟܠܝܗܝ ܐܘܪ̈ܚܬܐ ܡܫܚܠܦ̈ܐ ܕܝܡܨܚ ܡܦܠܛܚ ܠܗ ܥܘܦܦܐ ܘܦܠܝܓܘܬܐ ܡܢܝܗܝ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 68، 69. ܫܘܐܠܐ ܩܕܡܝܐ: ܪܫܘܡ ܕܘܡܝܐ ܕܡܚܙܐ ܥܡܠܝܬܐ ܗܦܟܝܬܐ ܠܥܡܠܝܬܐ ܕܥܘܦܦܐ، 5 ܒܝܬ 6، ܟܝܢ ܟܬܘܒ ܥܡܠܝܬܐ ܗܦܟܝܬܐ. ܗܘܠܗ ܡܪܐ ܪܫܘܡ ܠܗ ܠܝ ܘܡܚܙܐ ܠܝ ܥܡܠܝܬܐ ܗܦܟܝܬܐ ܕܥܘܦܦܐ. 5 ܒܝܬ 6 ܝܡܨܢ ܪܫܡܢ ܝܢ ܒܐܘܪܚܐ ܕܚܛܐ ܕܡܢܝܢ̈ܐ، ܝܢ ܒܐܘܪܚܐ ܕܣܕܝܪܘܝܬܐ، ܝܢ ܒܐܘܪܚܐ ܕܚܘܕܪ̈ܐ. ܕܐܟܝ ܕܒܥܝܚ ܗܕܟ ܒܪܫܡܚ ܠܗ. 5 ܒܝܬ 6 ܟܡܐ ܝܠܗ؟ 30. ܕܐܟܝ ܡܦܠܛܢ ܥܡܠܝܬܐ ܗܦܟܝܬܐ ܕܐܝܐ؟ ܒܕ ܐܡܪܢ 30 ܦܠܓ 5 ܫܘܐ 6. ܫܘܐܠܐ ܕܐܠܬܚ: ܟܬܘܒ ܫܪܪܐ ܐܣܝܪܐ ܕܥܘܦܦܐ ܐܘ ܦܠܝܓܘܬܐ. ܐܢ ܗܘܝ ܟܬܝܒܢ ܠܢ ܦܠܓ ܒܟܬܒܚ ܥܘܦܦܐ ܡܢܗ ܕܝܗ، ܘܐܢ ܗܘܝ ܝܗܒܠܢ ܥܘܦܦܐ ܒܟܬܒܚ ܦܠܝܓܘܬܐ ܡܢܗ. ܫܘܐܠܐ ܬܪܝ: 10 ܦܠܓ 2 ܫܘܐ 5. 10 ܓܘܝܓ ܬܪܝ ܬܪܝ، ܗܘܠܗ ܦܠܛܐ ܠܢ ܟܡܐ؟ ܚܡܫܐ. ܕܝܗ ܥܡܠܝܬܐ ܗܦܟܝܬܐ ܕܐܝܐ ܟܡܐ ܝܠܗ؟ 2 ܒܝܬ 5 ܫܘܐ 10. ܫܘܐܠܐ ܬܠܬܐ: ܐܝܬܠܝ 4 ܒܝܬ 4 ܫܘܐ 16، ܝܥܢܝ ܐܝܬܠܝ ܐܪܒܥܐ ܣܕܪ̈ܐ ܘܐܪܒܥܐ ܥܡܘܕ̈ܐ، ܝܥܢܝ ܐܝܬܠܝ ܐܪܒܥܐ ܪ̈ܝܙܐ، ܟܠ ܚܕ ܐܝܬ ܓܘܗ ܐܪܒܥܐ. 4 ܒܝܬ 4 ܟܡܐ ܝܠܗ؟ 16. ܐܢ ܟܠܝܗܝ ܡܢܝܢ̈ܐ ܦܠܛܝ ܠܝ 16. ܥܡܠܝܬܐ ܗܦܟܝܬܐ ܕܐܝܐ ܝܠܗ 16 ܦܠܓ 4 ܫܘܐ 4. 4 ܒܝܬ 3، ܗܘܢ ܪܫܡܬܐ ܐܪܒܥܐ ܚܘܕܪ̈ܐ، ܟܠ ܚܕ ܓܘܗ ܬܠܬܐ، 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 ܬܠܬܐ. ܐܢ ܟܠܝܗܝ ܐܬܝܢ ܡܢܝܢ̈ܐ ܟܡܐ ܦܝܫܝ؟ 12. ܥܡܠܝܬܐ ܗܦܟܝܬܐ ܕܐܝܐ ܝܠܗ 12 ܦܠܓ 4 ܫܘܐ 3. ܫܘܐܠܐ ܕܚܡܫܐ ܘܐܫܬܐ ܘܫܒܥܐ ܡܐܟ ܐܘܪܚܐ ܕܐܢܐ ܒܚܝܠܚ ܠܗܝ. ܨܠܚ ܠܬܚܬ ܚܫܒܢ ܦܠܛܐ ܕܥܘܦܦܐ ܘܦܠܛܐ ܕܦܠܝܓܘܬܐ. ܦܠܛܚ ܠܗ ܥܘܦܦܐ ܘܦܠܝܓܘܬܐ ܕܐܢܐ ܡܢܝܢ̈ܐ ܕܐܠܬܚܬ، ܒܣ ܐܢܐ ܐܦ ܥܡܠܝܬܐ ܗܦܟܝܬܐ ܗܘܢ ܟܬܒܬܐ ܠܗ. ܕܒܘܫ ܝܕܥܝܬܘܢ ܫܪܝܬܘܢ ܠܗ. ܫܘܐܠ 8، 14 ܦܠܚ 2 ܟܡܐ ܝܠܗ 7؟ ܣܒܒ 2 ܒܝܕ 7 14 ܝܠܗ. ܘܒܟܬܒܢ ܠܗ ܠܐܟܐ 7 ܒܝܕ 2 ܫܘܐ 14. ܘܫܘܐܠ ܕ9 ܘ10 ܘ11 ܘ12 ܘ13 ܢܦܣ ܕܐܘܪܚܐ ܕܫܘܐܠ 8 ܒܫܪܚ ܠܗܝ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܠܝܬܝܐ، ܥܘܦܦܐ ܘܦܠܝܓܘܬܐ ܗܠ 12، ܝܥܢܝ ܒܫܩܠܚ ܥܘܦܦܐ ܗܠ ܡܢܝܢܐ 12. ܐܟܐ ܐܝܬܠܝ ܛܘܦܣܐ، ܡܐ ܝܠܗ ܦܠܛܐ ܕܥܘܦܦܐ ܕ6 ܒܝܕ 8؟ 6 ܒܝܕ 8 ܠܐܟܐ ܫܪܚ ܠܗ ܒܐܘܪܚܐ ܕܣܕܝܪܘܝܬܐ. 6 ܣܕܪܐ ܡܢ 8، ܝܥܢܝ ܒܪܫܡܢ ܐܫܬܐ ܪ̈ܙܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܓܘ ܟܠ ܣܕܪܐ ܐܝܬ ܬܡܢܝܐ ܡܪܒܥ̈ܐ. ܕܝܗ ܒܐܬܝܢ ܦܣܘܥܬܐ ܕܬܪܝ، ܡܘ ܒܬ ܥܒܕܢ؟ ܡܦܠܢ ܐܘܐ ܡܩܦܣܐ ܠܦܠܓܐ ܕܦܐܫ ܒܙܘܪܐ ܘܒܣܢܝ. ܐܘܐ ܦܠܓܐ ܦܐܫ ܠܝ ܐܪܒܥܐ ܡܪܒܥ̈ܐ ܠܐܟܐ ܘܐܘܐ ܦܠܓܐ ܦܐܫ ܠܝ ܐܪܒܥܐ ܡܪܒܥ̈ܐ ܠܐܟܐ، ܦܝܫܐ ܦܠܓܐ ܒܦܠܓܐ. ܡܢܝܢ̈ܐ ܡܪܒܥ̈ܐ ܐܘܦܩܐܝܬ ܘܥܡܘܕܐܝܬ. ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܬܠܝ ܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܟܐ ܒܟܬܒܢ ܐܫܬܐ. ܐܦ ܐܟܐ ܐܝܬܠܝ ܐܪܒܥܐ ܘܐܟܐ ܐܝܬܠܝ ܐܫܬܐ. ܐܪܒܥܐ ܒܝܕ ܐܫܬܐ ܟܡܐ ܝܠܗ؟ 24. ܘܐܦ ܐܝ ܐܪܒܥܐ ܒܝܕ ܐܫܬܐ ܗܪ 24 ܝܠܗ. ܕܝܗ ܒܬ ܐܬܝܢ ܐܝܐ 24 ܘܐܝܐ 24 ܒܬ ܥܒܕܢ ܟܘܢܫܐ، ܦܠܛܐ ܠܝ 48. ܐܦ ܐܝܐ ܚܕܐ ܐܘܪܚܐ ܐܚܪܬܐ ܝܠܗ ܕܥܘܦܦܐ. ܝܥܢܝ ܐܫܬܐ ܒܝܕ ܬܡܢܝܐ ܝܠܗ 48، ܘܐܚܢܝ ܝܕܥܚ ܡܢ ܣܘܪܓܕܐ ܕܥܘܦܦܐ ܐܫܬܐ ܒܝܕ ܬܡܢܝܐ 48 ܝܠܗ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܫܘܐܠܐ ܦܬܐ 70، 71. ܡܦܠܚ ܘܪܩܐ ܕܡܪܒܥ̈ܐ ܘܦܠܚ ܚܕ ܡܢ ܬܪܝ ܥܒܘܕ̈ܐ ܕܚܫܒܢܐ ܕܦܠܛܐ ܕܥܘܦܦܐ. ܐܟܐ ܗܘܠ ܒܐܡܪܐ ܐܢܐ ܬܠܬܐ ܫܘܐܠ̈ܐ ܪܫܘܡ ܡܪܒܥ̈ܐ، ܝܥܢܝ ܒܐܘܪܚܐ ܕܣܕܝܪܘܝܬܐ ܡܐܟ ܕܐܘܐ ܛܘܦܣܐ ܕܥܠܠ ܕܩܡ ܫܪܝܢ ܠܗ، ܢܦܣ ܕܗܘ ܒܪܫܡܚ ܠܗ ܡܦܠܚ ܠܗ ܠܬܪܝ ܣܗܡ̈ܐ ܡܦܠܛܚ ܠܗ ܦܠܛܐ ܕܥܘܦܦܐ. ܐܚܢܝ ܐܝ ܐܘܪܚܐ ܒܫܪܚ ܠܗ ܒܣ ܕܬܠܦܚ ܠܗ، ܒܣ ܐܚܢܝ ܝܕܥܚ ܡܢ ܣܘܪܓܕܐ ܕܥܘܦܦܐ ܫܒܥܐ ܒܝܕ ܐܫܬܐ ܟܡܐ ܝܠܗ؟ 42. ܬܡܢܝܐ ܒܝܕ 10، ܝܥܢܝ ܬܡܢܝܐ ܥܣܪ̈ܬܐ ܟܡܐ ܝܠܗ؟ 80. ܘܐܫܬܐ ܒܝܕ ܬܫܥܐ ܟܡܐ ܝܠܗ؟ 54. ܐܝܬܠܝ ܫܘܐܠ ܬܠܬܐ، ܚܫܒܢ ܦܠܛܐ ܕܥܘܦܦܐ ܐܘ ܦܠܛܐ ܕܦܠܝܓܘܬܐ. ܡܢ ܐܪܒܥܐ ܗܠ ܫܒܥܐ ܒܫܪܚ ܠܗ ܒܐܘܪܚܐ ܒܣܢܝܐ ܛܠܢ ܦܠܛܐ ܕܥܘܦܦܐ ܝܢ ܦܠܝܓܘܬܐ. ܬܫܥܐ ܒܝܕ ܐܫܬܐ ܗܪ ܢܦܣ ܕܐܫܬܐ ܒܝܕ ܬܫܥܐ ܝܠܗ 54. ܫܒܥܐ ܒܝܕ ܬܡܢܝܐ 56 ܝܠܗ. 48 ܦܠܓ ܐܫܬܐ، ܡܬܚܡܢܢ ܐܫܬܐ ܒܝܕ ܟܡܐ ܝܠܗ 48؟ ܐܫܬܐ ܒܝܕ ܬܡܢܝܐ ܝܠܗ 48، ܝܥܢܝ ܦܠܛܐ ܕܐܝܐ ܦܠܝܓܘܬܐ ܟܡܐ ܝܠܗ؟ ܬܡܢܝܐ. 36 ܦܠܓ ܬܫܥܐ ܝܠܗ ܐܪܒܥܐ، ܬܡܐ ܬܫܥܐ ܒܝܕ ܐܪܒܥܐ ܟܡܐ ܝܠܗ؟ 36، ܝܥܢܝ ܦܠܛܐ ܕܦܠܝܓܘܬܐ ܕܝܗ ܝܠܗ ܐܪܒܥܐ. ܘܐܢܐ ܫܘܐܠ̈ܐ ܝܡܨܚ ܫܪܚ ܠܗ ܒܐܘܪܚܐ ܕܣܕܝܪܘܝܬܐ ܡܐܟ ܛܘܦܣܐ ܕܥܠܠ، ܝܡܨܚ ܫܪܚ ܠܗ ܒܐܘܪܚܐ ܕܚܘܕܪܐ، ܝܡܨܚ ܫܪܚ ܠܗ ܒܐܘܪܚܐ ܕܚܛܐ ܕܡܢܝܢ̈ܐ. ܐܝ ܐܘܪܚܐ ܒܣܢܝܐ ܛܠܢ ܒܐܝ ܐܘܪܚܐ ܒܫܪܚ ܠܗ. ܫܘܐܠ ܬܡܢܝܐ، ܡܘܦܠܚ ܠܗ ܐܫܘܪ ܐܘܪܚܐ ܕܦܠܚܬܐ ܕܚܫܒܢܬܐ ܕܬܡܢܝܐ ܒܝܕ ܬܫܥܐ. ܐܝܟܐ ܝܠܗ ܦܘܕܐ ܕܐܫܘܪ؟ ܡܚܙܝ ܐܣܟܝܡܐ ܬܪܝܨܐ ܠܡܦܠܚܬܐ ܕܐܗܐ ܐܘܪܚܐ. ܐܟܐ ܗܘܠ ܒܐܡܪܐ ܐܫܘܪ ܡܘܦܠܚ ܠܗ ܐܘܪܚܐ ܕܣܕܝܪܘܝܬܐ ܘܩܡ ܦܠܐ ܠܗ ܠܬܪܝ ܣܗܡ̈ܐ. ܐܢܐ ܣܕܝܪܘܝܬܐ ܡܐܟ ܕܗܘ ܛܘܦܣܐ ܕܝܠܗ ܥܠܠ. ܗܘܠ ܒܐܡܪܐ ܐܝܟܐ ܓܠܛ ܠܗ ܐܫܘܪ؟ ܐܟܐ ܐܢ ܬܡܢܝܐ ܒܝܕ ܬܫܥܐ ܡܦܠܢ ܠܬܪܝ ܣܕܝܪܘܝܬܐ ܦܝܫܐ ܐܪܒܥܐ ܡܪܒܥ̈ܐ ܒܝܕ ܬܫܥܐ ܥܡܘܕܐ ܘܐܪܒܥܐ ܡܪܒܥ̈ܐ ܒܝܕ ܬܫܥܐ. ܝܥܢܝ ܐܟܐ ܠܙܡ ܗܘܝܐ ܐܪܒܥܐ ܒܝܕ ܬܫܥܐ، ܬܪܝ ܓܗ̈ܐ ܒܟܬܒܚ ܐܪܒܥܐ ܒܝܕ ܬܫܥܐ. ܠܐ ܬܡܢܝܐ ܒܝܕ ܬܠܬܐ، ܚܠܛܐ ܝܠܗ. ܦܝܫܐ ܐܪܒܥܐ ܒܝܕ ܬܫܥܐ 36، ܘܐܢܝ ܬܪܝ ܡܪܒܥ̈ܐ ܝܠܗܝ، ܝܥܢܝ ܬܪܝ ܓܗ̈ܐ 36 ܒܕ ܥܒܕܢ ܝܬܝܪ ܟܡܐ ܦܠܛܐ؟ 72. ܘܐܚܢܝ ܝܕܥܚ ܡܢ ܣܘܪܓܕܐ ܕܥܘܦܦܐ ܬܡܢܝܐ ܒܝܕ ܬܫܥܐ ܟܡܐ ܝܠܗ؟ 72. ܫܘܐܠ ܕܐܠܬܚ، ܡܦܠܚ ܐܘܪܚܐ ܕܦܠܚܬܐ ܠܚܫܒܢܬܐ ܕܦܠܛܐ ܕܥܘܦܦܐ ܟܢ ܬܡܡ ܣܘܪܓܕܐ ܕܥܘܦܦܐ. ܐܟܐ ܗܘܠ ܛܠܒܐ ܡܢܢ ܕܡܦܠܚܚ ܐܘܪܚܐ ܕܦܠܚܬܐ. ܟܠܢ ܒܫܪܚ ܠܗ ܪܫ ܘܪܩܐ، ܒܪܫܡܚ ܣܕܝܪܘܝܬܐ. 11 ܒܝܕ ܬܪܝ، ܕܐܟܝ ܡܨܢ ܫܪܝܢ ܒܐܘܪܚܐ ܐܚܪܬܐ؟ ܕܐܡܪܢ ܬܪܝ ܓܗ̈ܐ 11، ܬܪܝ ܓܗ̈ܐ 11، 11 ܘ11 ܝܥܢܝ 22، ܝܢ ܒܐܡܪܢ ܚܕ ܒܝܕ ܬܪܝ، ܬܪܝ، ܘܚܕ ܒܝܕ ܬܪܝ، ܬܪܝ، ܦܝܫܐ 22. ܘܐܟܐ ܗܘܠ ܛܠܒܐ ܡܢܢ، ܐܟܐ ܓܘ ܣܘܪܓܕܐ ܕܥܘܦܦܐ ܫܘܦܐ ܕܬܪܝ ܒܝܕ 11 ܣܦܩܬܐ ܝܠܗ، ܒܟܬܒܚ ܠܗ. ܟܐ ܝܠܗ ܬܪܝ ܒܝܕ 11؟ ܠܐܟܐ ܝܠܗ ܫܘܦܐ ܕܝܗ، ܒܟܬܒܢ ܠܗ 22. ܠܐܟܐ. ܫܘܐܠܐ ܕ10، 12 ܒ2، ܝܥܢܝ ܬܪܝ ܓܗ̈ܐ 12، 12 ܘ12 ܟܡܐ ܝܠܗ؟ 24. ܝܢ ܒܬ ܐܡܪܢ ܬܪܝ ܒܬܪܝ ܐܪܒܥܐ، ܘܚܕ ܒܬܪܝ ܬܪܝ. ܐܦ ܐܝܐ ܒܚܙܝܢ ܫܘܦܐ ܕܝܗ ܣܦܝܩܬܐ ܝܠܗ ܓܘ ܣܘܪܓܕܐ ܕܥܘܦܦܐ. ܬܪܝ ܓܗ̈ܐ 12 ܟܡܐ ܝܠܗ؟ ܪܙܐ ܬܪܝ ܒܓܘܓܢ ܗܠ ܕܡܛܝܢ ܠ12، ܒܟܬܒܢܗ ܠܐܟܐ 24. ܫܘܐܠܐ ܕ11، ܐܝܬܠܝ 11 ܒ5. 11 ܒ5، ܝܢ ܒܬ ܐܡܪܢ ܚܡܫܐ ܓܗ̈ܐ 11، ܝܢ ܒܬ ܐܡܪܢ ܚܕ ܒ5 ܚܡܫܐ، ܘܚܕ ܒ5 ܚܡܫܐ، ܦܝܫܐ 55. ܚܡܫܐ ܒ11، ܒܐܙܠܢ ܪܙܐ ܕܚܡܫܐ ܗܠ ܕܡܛܝܢ ܠ11. ܡܛܐ ܠܝ مقابل ܕ11، ܒܟܬܒܢܗ 55 ܠܐܟܐ. ܫܘܐܠܐ ܕ12، ܐܝܬܠܝ 12 ܒ5، ܝܥܢܝ ܚܡܫܐ ܓܗ̈ܐ 12، ܝܢ ܒܬ ܐܡܪܢ ܬܪܝ ܒ5 10، ܣܝܦܪ ܘܚܕ ܒܐܝܕܐ ܪܫ ܚܡܫܐ، ܚܕ ܒ5 ܚܡܫܐ ܘܚܕ ܒܐܝܕܐ ܦܝܫܐ ܐܫܬܐ. ܐܟܐ ܦܠܛܐ 60، ܚܡܫܐ ܒ12 60 ܝܠܗ. ܒܚܙܝܢ رقم ܚܡܫܐ ܗܠ ܐܝܓܗ ܕܡܛܝܢ ܠ12. مقابل 12 ܒܟܬܒܢ 60. ܫܘܐܠܐ ܕ13، ܡܦܠܚ ܣܘܪܓܕܐ ܕܥܘܦܦܐ ܠܚܫܒܢܬܐ ܕܦܠܛܐ ܕܥܘܦܦܐ. ܐܟܐ ܡܢ ܣܘܪܓܕܐ ܡܦܠܛܚ ܠܗܝ؟ ܦܠܛܐ ܕܥܘܦܦܐ ܕܝܢ ܡܢ ܣܘܪܓܕܐ ܡܦܠܛܚ ܠܗܝ؟ ܬܡܢܝܐ ܒ11 ܡܢ ܣܘܪܓܕܐ ܟܐ ܝܠܗ ܬܡܢܝܐ، ܒܓܘܓܢ ܗܠ ܐܝܓܗ ܕܡܛܝܢ مقابل ܕ11. ܟܡܐ ܝܠܗ؟ 88، ܒܟܬܒܢ ܠܐܟܐ 88. ܫܘܐܠܐ ܕ14، ܬܠܬܐ ܒ11، ܒܓܘܓܢ ܪܙܐ ܬܠܬܐ ܗܠ ܕܡܛܝܢ ܠ11. ܬܠܬܐ ܒ11 ܟܡܐ ܝܠܗ؟ 33. ܫܘܐܠܐ ܕ15، ܐܪܒܥܐ ܒ10، ܐܪܒܥܐ ܒܓܘܓܢ ܗܠ ܐܝܓܗ ܕܡܛܝܢ ܠ10. ܐܪܒܥܐ ܒ10 ܟܡܐ ܝܠܗ؟ 40، ܒܟܬܒܢ 40 ܠܐܟܐ. ܘܐܢܐ ܫܘܐܠܐ ܕ13 ܗܪ ܗܕܟ، ܡܢ 16 ܘܠܬܚܬ ܟܠܝܗܝ ܒܫܪܝܢ ܡܢ ܣܘܪܓܕܐ ܕܥܘܦܦܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܡܠܘܐܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ. ܡܠܘܐܐ ܕܐܪܒܥܐ، ܥܘܦܦܐ ܕܬܠܬܐ ܡܢܝܢ̈ܐ. ܠܐܟܐ ܒܫܩܠܚ ܕܐܟܝ ܒܬ ܥܒܕܚ ܠܗ ܬܠܬܐ ܡܢܝܢ̈ܐ ܥܘܦܦܐ ܡܚܕܕܐ. ܐܝܬܠܝ ܛܘܦܣܐ: ܡܘܩܡ ܠܗ ܙܡܪܐ ܙܘܝܚܐ ܙܡܪܝܐ ܠܬܪܝܢ ܣܗܡ̈ܐ، ܐܪܒܥ ܙܡܪ̈ܝܬܐ ܠܟܠ ܣܗܡܐ. ܐܢ ܓܪܫ ܠܗ ܟܠ ܙܡܪܬܐ 5 ܕܩܝܩ̈ܐ، ܟܡܐ ܝܗܘܐ ܡܢܝܢܐ ܕܙܡܪ̈ܐ ܓܘ ܙܘܝܚܐ؟ ܠܐܟܐ ܗܘܠ ܒܐܡܪܐ ܙܡܪܐ ܙܡܝܪܗ ܬܪܝ ܓܗ̈ܐ ܓܘ حفلة. ܙܡܝܪܗ ܟܡܐ ܙܡܪ̈ܝܬܐ؟ ܐܪܒܥ ܙܡܪ̈ܝܬܐ ܠܟܠ ܣܗܡܐ، ܝܥܢܝ ܣܗܡܐ ܩܕܡܝܐ ܙܡܝܪܗ ܐܪܒܥܐ، ܘܣܗܡܐ ܕܬܪܝ ܙܡܝܪܗ ܐܪܒܥܐ. ܝܥܢܝ ܐܪܒܥ ܓܗ̈ܐ ܬܪܝ، ܒܟܬܒܢ ܐܪܒܥܐ ܒܬܪܝ. ܐܢ ܟܠ ܙܡܪܬܐ ܗܘܝܐ 5 ܕܩܝܩ̈ܐ، ܝܥܢܝ ܒܬ ܥܒܕܢ ܐܪܒܥܐ ܒܬܪܝ ܒܚܡܫܐ، ܒܟܬܒܢ ܐܪܒܥܐ ܒܬܪܝ ܒܚܡܫܐ ܠܬܚܬ. ܕܐܟܝ ܒܬ ܥܒܕܢ ܐܢܐ ܬܠܬܐ ܡܢܝܢ̈ܐ ܥܘܦܦܐ؟ ܠܐ ܡܨܢ ܬܠܬܢܝܗܝ ܥܒܕܢ ܡܚܕܕܐ، ܒܟܬܒܢ ܠܬܚܬ، ܒܕܪܝܢ ܬܪܝ ܡܢܝܗܝ ܓܘ ܩܫܬܐ، ܝܢ ܐܢ ܬܪܝ ܩܕܡܝ̈ܐ، ܝܢ ܐܢ ܬܪܝ ܐܚܪ̈ܝܐ ܒܕܪܝܢ ܓܘ ܩܫܬܐ، ܕܐܟܝ ܕܫܪܝܢ نفس ܕܦܘܢܝܐ ܦܠܛ. ܝܥܢܝ ܐܢ ܕܪܝܢ ܐܢܐ ܬܪܝ ܩܕܡܝ̈ܐ ܓܘ ܩܫܬܐ، ܒܬ ܐܡܪܢ ܐܪܒܥܐ ܒܬܪܝ ܟܡܐ ܝܠܗ؟ ܬܡܢܝܐ. ܘܬܡܢܝܐ ܒܚܡܫܐ ܡܨܠܢ، ܬܡܢܝܐ ܒܚܡܫܐ ܟܡܐ ܝܠܗ؟ 40. ܐܢ ܕܪܝܢ ܐܢܐ ܬܪܝ ܐܚܪ̈ܝܐ ܓܘ ܩܫܬܐ، ܐܪܒܥܐ ܡܨܠܢ، ܒܝܬ ܡܨܠܢ، ܬܪܝ ܒܚܡܫܐ ܟܡܐ ܝܠܗ؟ 10. ܘܐܪܒܥܐ ܒ10 40 ܝܠܗ. ܚܙܝܐ، ܟܠ ܕܘܟܬܐ ܕܕܪܚ ܓܘ ܩܫܬܐ، ܐܢ ܬܪܝ ܩܕܡܝ̈ܐ ܝܢ ܐܢ ܬܪܝ ܐܚܪ̈ܝܐ، ܦܘܢܝܐ ܗܪ ܚܕ ܦܠܛ ܠܝ ܡܫܚܠܦ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 72، 73. ܫܘܐܠܐ ܩܕܡܝܐ: ܡܕܟܪ ܬܪܝܢ ܐܘܪ̈ܚܬܐ ܠܟܢܫܬܐ ܕܬܪܝ ܒܬܠܬܐ ܒܐܪܒܥܐ، ܕܡܫܟܚܬ ܦܠܛܐ ܕܥܘܦܦܐ. ܐܪܐ ܦܠܛܐ ܕܥܘܦܦܐ ܓܘ ܬܪܘܝ ܐܘܪ̈ܚܬܐ ܫܘܝܐ ܝܠܗ. ܐܟܐ ܗܘܠ ܒܐܡܪܐ ܡܦܠܚ ܠܗ ܬܪܬܢܝ ܐܘܪ̈ܚܬܐ ܕܡܟܦܫܬܐ. ܡܟܦܫܬܐ ܝܥܢܝ ܐܝܓܗ ܕܝܘܚ ܡܬܘܝܐ ܩܫܬܬܐ ܝܐܡܪܚ ܠܗ ܡܟܦܫܬܐ. ܘܗܘܠ ܡܒܩܘܪܐ ܠܢ ܒܐܡܪܐ ܦܠܛܝ ܦܘܢܝܐ ܕܬܪܬܢܝ ܫܘܝܐ ܝܢ ܠܐ؟ ܐܚܢܝ ܐܡܪܢ ܦܘܢܝܐ ܠܐ ܡܫܚܠܦ. ܘܒܫܪܚ ܠܗ ܬܐ ܕܡܫܪܪܚ ܡܢ ܕܐܘܐ ܦܘܢܝܐ. ܟܬܒܢ ܬܪܝ ܒܬܠܬܐ ܒܐܪܒܥܐ ܘܐܦ ܠܐܟܐ ܬܪܝ ܒܬܠܬܐ ܒܐܪܒܥܐ. ܐܟܐ ܒܕܪܝܢ ܐܢܐ ܬܪܝ ܩܕܡܝ̈ܐ ܓܘ ܩܫܬܐ، ܘܐܟܐ ܒܕܪܝܢ ܐܢܐ ܬܪܝ ܐܚܪ̈ܝܐ ܓܘ ܩܫܬܐ. ܬܪܝ ܒܬܠܬܐ ܟܡܐ ܝܠܗ؟ ܐܫܬܐ. ܒܝܬ ܡܨܠܚ ܠܗ ܘܐܪܒܥܐ ܡܨܠܚ ܠܗ. ܠܐܟܐ ܬܪܝ ܒܨܠܝܐ، ܒܝܬ ܒܨܠܝܐ، ܬܠܬܐ ܒܐܪܒܥܐ ܟܡܐ ܝܠܗ؟ 12. ܕܝܐ ܒܬ ܐܬܚ ܫܪܚ ܠܐܟܐ، ܐܫܬܐ ܒܐܪܒܥܐ ܟܡܐ ܝܠܗ؟ 24. ܘܬܪܝ ܒ12 ܝܥܢܝ ܬܪܝ ܓܗ̈ܐ 12، ܬܪܝ ܓܗ̈ܐ 12 ܗܪ 24 ܝܠܗ. ܗܘ ܚܙܝܐ ܬܪܬܢܝ ܐܘܪ̈ܚܬܐ ܫܘܝܐ ܝܠܗ ܦܠܛܐ. ܫܘܐܠܐ ܕܐܠܬܚ: ܚܫܒܢ ܦܠܛܐ ܕܥܘܦܦܐ. ܠܐܟܐ ܐܝܬܠܝ ܬܠܬܐ ܡܢܝܢ̈ܐ ܥܘܦܦܐ ܕܝܗ ܕܐܟܝ ܡܦܠܛܚ ܠܗܝ. ܐܫܬܐ ܒܬܪܝ ܗܘܠܗ ܕܪܝ ܠܗ ܓܘ ܩܫܬܐ ܩܕܡܝܐ ܐܝ ܒܫܪܝܢ، ܐܫܬܐ ܒܬܪܝ ܝܠܗ 12، ܒܝܬ ܒܨܠܝܐ، 5 ܒܨܠܝܐ. 12 ܒܐܝܕ 5، ܝ ܡܨܢ ܐܡܪܢ 2 ܒܐܝܕ 5 10 ܣܝܦܪ ܘܚܕ ܒܐܝܕܐ ܪܫܚܐ، 1 ܒܐܝܕ 5 5 ܘܚܕ ܒܐܝܕܐ ܦܝܫܐ 6. ܫܘܐܠ 3، 2 ܒܐܝܕ 5 ܒܐܝܕ 2. 2 ܒܐܝܕ 5 ܒܫܪܝܢ ܩܕܡܝܐ ܐܝ ܝܠܗ ܓܘ ܩܫܬܐ ܦܝܫܐ 10. ܒܐܝܕ ܒܨܠܝܐ، 2 ܒܨܠܝܐ. 10 ܒܐܝܕ 2 ܝܥܢܝ 2 ܓܗ̈ܐ 10 ܦܝܫܐ 20. ܐܝܬܠܝ 6 ܒܐܝܕ 2 ܟܡܐ؟ 12. ܒܐܝܕ ܒܨܠܝܐ ܘ6 ܒܨܠܝܐ. ܝܡ ܕܐܡܪܢ 6 ܓܗ̈ܐ 12، ܝܡ ܕܐܡܪܢ 2 ܒܐܝܕ 6 ܟܡܐ؟ 12. 2 ܒܨܠܝܐ ܘܚܕ ܒܐܝܕܐ، ܘܚܕ ܒܐܝܕ 6، 6 ܘܚܕ ܒܐܝܕܐ 7، ܦܝܫܐ 72. ܐܢܐ ܫܘܐܠ̈ܐ ܕܐܠܬܚ ܟܠܝܗܝ ܡܐܟ ܐܘܪܚܐ ܕܥܠܠ ܒܫܪܚ ܠܗܝ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ. ܡܠܘܐܐ 5، ܐܝܬܠܝ ܚܘܫܒܢܐ ܪܢܝܝܐ ܦܨܠܐ ܓܘ ܥܘܦܦܐ. ܠܐܟܐ ܥܘܦܦܐ ܕܐܟܝ ܒܚܝܠܚ ܠܗ؟ ܒܚܘܫܒܢܐ ܪܢܝܝܐ. ܝܥܢܝ ܝ ܡܨܚ ܡܦܠܚܚ ܠܗ ܐܢܐ ܫܪܪܐ ܘܡܢܕܝܢ̈ܐ ܐܣܝ̈ܐ ܕܚܠܝܦ ܠܗ ܩܡ ܕܝܗ ܓܘ ܕܐܢܐ ܕܘܪ̈ܫܐ ܕܫܪܚ ܠܗ ܪܢܝܐܝܬ. ܪܢܝܐܝܬ ܝܥܢܝ ܒܬܚܡܢܬܐ ܫܪܚ ܠܗ ܒܘܫ ܦܝܫܐ ܣܢܝ ܛܠܢ ܐܘܪܚܐ ܕܫܪܝܬܐ. ܛܘܦܣܐ ܐܝܬܠܝ، ܕܐܟܝ ܒܡܨܬ ܡܫܟܚܬ ܠܡܢܝܢܐ ܕܩܛܥ̈ܐ ܡܢ 50 ܕܝܢܪ̈ܐ ܡܘܬܒ̈ܐ ܓܘ ܫܒܥܐ ܟܝܣ̈ܐ؟ ܐܝܬܠܝ 50 ܕܝܢܪ̈ܐ ܡܘܬܒ̈ܐ ܓܘ ܫܒܥܐ ܟܝܣ̈ܐ. ܚܘܫ ܟܠ ܟܝܣܐ ܥܠ 50 ܩܛܥ̈ܐ، ܐܡܪܢ ܟܠ ܟܝܣܐ ܐܝܬ ܓܘܗ 50 ܩܛܥ̈ܐ، ܡܢ ܐܕܫ̈ܐ ܕ50 ܕܝܢܪ̈ܐ، ܝܥܢܝ ܐܝܬܠܝ 50 ܕܝܢܪ̈ܐ ܐܘܚܡܬ ܠܗ ܓܘ ܫܒܥܐ ܟܝܣ̈ܐ. ܝܥܢܝ ܫܒܥܐ ܓܗ̈ܐ ܒܬ ܥܒܕܢ 50، ܒܟܬܒܢ 7 ܒܐܝܕ 50. ܐܟܐ ܓܪܓ ܡܬܚܡܢܚ ܪܢܝܐܝܬ. ܕܐܟܝ ܡܬܚܡܢܚ؟ ܐܝܬܠܝ ܣܝܦܪ ܠܐܟܐ. ܐܝܓܗ ܕܗܘܐ ܠܝ ܣܝܦܪ ܓܘ ܥܘܦܦܐ، ܕܦܐܫ ܥܘܦܦܐ ܕܝܢ ܣܢܝ، ܣܝܦܪ ܡܨܠܢܐ. 7 ܒܐܝܕ 5 ܟܡܐ ܦܠܛܐ؟ 35. ܐܝܬܠܝ ܛܘܦܣܐ ܐܠܬܚ، ܐܠܦ، 7 ܒܐܝܕ 20. ܐܟܐ ܡܐܟ ܕܐܡܝܪܢ ܐܝܓܗ ܕܗܘܐ ܠܝ ܣܝܦܪ ܓܘ ܥܘܦܦܐ ܡܨܠܢܐ ܣܝܦܪ، ܒܣ ܒܬ ܥܒܕܢ 7 ܒܐܝܕ 2. 7 ܒܐܝܕ 2 ܟܡܐ ܝܠܗ؟ 14. ܪܝܙ 2 ܢܦܣ ܕܡܢܝܢܐ ܝܠܗ، ܒܣ ܣܝܦܪܐ ܝܠܗ ܙܝܕܐ. 14 ܗܪ ܡܨܠܢܐ ܣܒܒ 7 ܒܐܝܕ 2 14 ܝܠܗ، ܘܟܡܐ ܣܝܦܪܐ ܐܝܬܠܝ؟ 2، ܡܬܒܢܗ ܠܐܟܐ. ܕܝܗ 7 ܒܐܝܕ 2000 ܕܐܟܝ ܒܬ ܥܒܕܢܗ؟ 7 ܒܐܝܕ 2 ܐܡܝܪܢ ܗܪ 14 ܝܠܗ، ܘܟܡܐ ܣܝܦܪܐ ܐܝܬܠܝ؟ 3، ܡܨܠܢܗ. ܠܐܟܐ ܐܝܬܠܝ 7 ܒܐܝܕ 2 ܢܦܣ ܫܝ 14، ܘܟܡܐ ܣܝܦܪܐ ܒܨܠܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ ܣܝܦܪ̈ܐ. ܛܘܦܣܐ ܒܝܬ، ܐܝܬܠܝ 5 ܒܐܝܕ 80، ܣܝܦܪ ܒܨܠܝܐ، ܘ5 ܒܐܝܕ 8 ܟܡܐ ܝܠܗ؟ 40، ܝܥܢܝ ܦܝܫܐ 400. ܚܕܐ ܓܗܐ ܐܚܪܬܐ، 5 ܒܐܝܕ 8 ܟܡܐ ܝܠܗ؟ 40. ܘܟܡܐ ܣܝܦܪ̈ܐ ܐܚܪ̈ܢܐ ܐܝܬܠܝ؟ ܬܪܝ ܣܝܦܪ̈ܐ ܐܚܪ̈ܢܐ، ܝܥܢܝ ܦܝܫܝ ܬܠܬܐ ܣܝܦܪ̈ܐ. 5 ܒܐܝܕ 8 ܐܦ ܠܐܟܐ 40 ܡܨܠܢܐ، ܘܟܡܐ ܣܝܦܪ̈ܐ ܐܝܬܠܝ؟ ܬܠܬܐ ܣܝܦܪ̈ܐ ܐܚܪ̈ܢܐ. ܐܦ ܐܟܐ 5 ܒܐܝܕ 8 ܗܪ ܦܝܫܐ 40. ܟܡܐ ܣܝܦܪ̈ܐ ܐܚܪ̈ܢܐ ܐܝܬܠܝ؟ ܐܪܒܥܐ ܣܝܦܪ̈ܐ ܐܚܪ̈ܢܐ، ܝܥܢܝ ܦܝܫܝ ܚܡܫܐ ܣܝܦܪ̈ܐ. ܓܡܠ، 6 ܒܐܝܕ 5 ܟܡܐ ܝܠܗ؟ 30. ܐܦ ܐܟܐ ܐܝܬܠܝ 60 ܒܐܝܕ 5، ܝܥܢܝ ܣܝܦܪ ܡܨܠܢܐ ܘ6 ܒܐܝܕ 5 ܗܪ 30 ܝܠܗ. ܐܟܐ ܬܪܝ ܣܝܦܪ̈ܐ ܡܨܠܢܐ ܘ6 ܒܐܝܕ 5 30. ܐܟܐ ܬܠܬܐ ܣܝܦܪ̈ܐ ܡܨܠܢܐ ܟܠܝܗܝ، ܘ6 ܒܐܝܕ 5 ܟܡܐ ܝܠܗ؟ 30. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 74 ܘ75. ܫܘܐܠܐ ܩܕܡܝܐ، ܡܐ ܝܠܗ ܐܣܐ ܕܡܦܠܚܬ ܠܗ ܕܥܦܦܬ ܓܘ ܥܦܝܦܐ ܕ10 ܘ100 ܘ1000 ܘ10000؟ ܗܘܠ ܡܪܐ ܕܐܟܝ ܥܒܕܚ ܥܘܦܦܐ ܐܝܓܗ ܕܝܗܒܐ ܠܢ 10 ܘ100 ܘ1000 ܘ10000؟ ܝܥܢܝ ܐܝܓܗ ܕܝܗܒܐ ܠܢ ܣܝܦܪܐ ܓܘ ܡܢܝܢܐ، ܐܡܝܪܢ ܣܝܦܪܐ ܡܨܠܚ ܠܗ ܘܡܢܝܢܐ ܒܬ ܥܒܕܚ ܠܗ ܥܘܦܦܐ. ܫܘܐܠܐ ܕܐܠܬܚ، ܡܦܠܚ ܫܪܪܐ ܐܣܝܐ ܘܦܨܠܗ ܠܚܫܒܢܬܐ. ܐܠܦ ܐܝܬܠܝ 3 ܒܐܝܕ 20، 3 ܒܐܝܕ 2 ܟܡܐ؟ 6، ܘܣܝܦܪ ܒܨܠܝܐ، ܐܦ ܐܟܐ ܗܪ 6 ܝܠܗ ܘܬܪܝ ܣܝܦܪ̈ܐ ܒܨܠܝ، ܐܦ ܐܟܐ ܗܪ 6 ܝܠܗ ܘܬܠܬܐ ܣܝܦܪ̈ܐ ܒܨܠܝ. ܐܝܬܠܝ ܫܘܐܠ 3، 4 ܒܐܝܕ 400، ܬܪܝ ܣܝܦܪ̈ܐ ܒܨܠܝ ܘ4 ܒܐܝܕ 4 16، ܐܦ ܠܐܟܐ ܗܪ 16 ܝܠܗ ܘܟܡܐ ܣܝܦܪ̈ܐ ܐܝܬܠܝ؟ ܬܠܬܐ. ܐܦ ܐܟܐ ܗܪ 16 ܒܨܠܝܐ ܘܟܡܐ ܣܝܦܪ̈ܐ ܡܢܗ؟ ܐܪܒܥܐ ܣܝܦܪ̈ܐ. ܫܘܐܠܐ ܕܐܪܒܥܐ، 8 ܒܐܝܕ 50، ܣܝܦܪ ܒܨܠܝ ܘ8 ܒܐܝܕ 5 ܟܡܐ ܝܠܗ؟ 40. ܐܦ ܠܐܟܐ ܬܪܝ ܣܝܦܪ̈ܐ ܒܨܠܝ ܘ8 ܒܐܝܕ 5 ܟܡܐ ܝܠܗ؟ 40. ܦܝܫܐ ܬܠܬܐ ܣܝܦܪ̈ܐ. ܘܐܟܐ ܙܐ ܬܠܬܐ ܣܝܦܪ̈ܐ ܒܨܠܝ ܘ8 ܒܐܝܕ 5 ܟܡܐ ܝܠܗ؟ 40. ܫܘܐܠܐ ܕܚܡܫܐ، ܐܝܬܠܝ 30 ܒܐܝܕ 9، ܣܝܦܪ ܒܨܠܝܐ ܘ3 ܒܐܝܕ 9 27، ܐܦ ܠܐܟܐ 27 ܒܨܠܝܐ ܟܡܐ ܣܝܦܪ̈ܐ؟ ܬܠܬܐ ܣܝܦܪ̈ܐ. ܐܟܐ ܙܐ 27 ܡܨܠܚ ܠܗ ܘܟܡܐ ܣܝܦܪ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܣܝܦܪ̈ܐ. ܫܘܐܠܐ ܕܐܫܬܐ ܗܠ ܬܫܥܐ ܢܦܣ ܕܐܘܪܚܐ ܕܐܢܐ ܒܫܪܚ ܠܗܝ. ܨܠܚ ܠܬܚܬ، ܫܘܐܠܐ ܕ10، 14 ܒܝܬ 10، ܗܪ ܡܐܟ ܕܐܢܐ ܝܠܗ ܒܣ ܗܘܠܗ ܟܬܝܒܬܐ ܠܐܠܦ ܡܨܘܪܬܐ ܥܡܘܕܝܬܐ. ܐܦ ܠܐܟܐ ܕܐܟܝ ܒܬ ܥܒܕܚ ܥܘܦܦܐ؟ 0 ܒܨܠܝܐ، ܘ1 ܒܝܬ 14، ܝܥܢܝ ܚܕ ܓܗܐ 14، ܦܝܫܐ ܗܪ 14. ܫܘܐܠܐ ܕ11 ܐܝܬܠܝ 20 ܒܝܬ 16، 0 ܡܨܠܢܗ، ܘ2 ܒܝܬ 16 ܒܬ ܥܒܕܢܗ ܥܘܦܦܐ. ܝܢ ܒܬ ܐܡܪܢ 2 ܓܗ̈ܐ 16 ܦܠܛܐ ܠܝ 32، ܝܢ ܒܬ ܐܡܪܢ 2 ܒܝܬ 6 ܟܡܐ ܝܠܗ؟ 12، 2 ܘ1 ܒܐܝܕܐ ܪܫܚܐ، 2 ܒܝܬ 1 2 ܘ1 3، ܦܠܛܐ 320. ܫܘܐܠܐ ܕ12 ܘ13 ܢܦܣ ܕܐܘܪܚܐ ܒܫܪܚ ܠܗܝ. ܗܠ ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܫܬܝܬܝܐ ܡܢ ܕܐܘܐ ܦܣܘܩܐ. ܡܛܐ ܠܢ ܠܡܠܘܐܐ ܫܬܝܬܝܐ ܡܢ ܕܐܘܐ ܦܣܘܩܐ، ܥܒܕܬܐ ܕܥܘܦܦܐ، ܝܥܢܝ ܕܐܟܝ ܒܥܒܕܚ ܥܘܦܦܐ ܐܝܓܗ ܕܗܘܐ ܠܢ ܚܕܟܡܐ ܡܢܝܢ̈ܐ ܚܕܟܡܐ ܓܘܪ̈ܐ. ܐܝܬܠܝ ܛܘܦܣܐ، ܡܟܘܦܫ ܠܗ ܣܪܚܕܘܢ ܦܬܩ̈ܐ ܕܫܡܗ̈ܐ ܕܡܐܟܘܠܝܬ̈ܐ ܩܐ ܝܡܗ ܓܘ ܬܪܝܢ ܟܝܣ̈ܐ. ܡܘܬܒ ܠܗ 150 ܦܬܩ̈ܐ ܓܘ ܟܠ ܟܝܣܐ. ܟܡܐ ܦܬܩ̈ܐ ܡܟܘܦܫ ܠܗ ܣܪܚܕܘܢ؟ ܣܪܚܕܘܢ ܟܬܒ ܠܗ ܫܡܢ̈ܐ ܕܐܝܟܠܢ̈ܐ ܕܝܡܐ ܕܝܗ، ܘܩܡ ܕܪܐ ܠܗ ܓܘ ܬܪܝ ܟܝܣ̈ܐ، ܓܘ ܟܠ ܟܝܣܐ ܕܪܐ ܠܗ 156. ܐܢܐ ܕܝܐ ܒܥܝܢ ܝܕܥܢ ܓܘ ܬܪܬܢܝ ܟܝܣ̈ܐ ܡܚܕܕܐ ܟܠܗ ܟܡܐ ܦܬܩ̈ܐ ܕܪܐ ܠܗ، ܡܐ ܒܬ ܥܒܕܢ؟ ܒܬ ܐܡܪܢ ܬܪܝ ܟܝܣ̈ܐ ܒܝܬ 156 ܦܬܩ̈ܐ. ܟܬܒܢܗ ܠܬܚܬ. ܐܘܐ ܛܘܦܣܐ ܡܨܢ ܫܪܝܢ ܒܬܪܝ ܐܘܪ̈ܚܬܐ. ܐܘܪܚܐ ܩܕܡܝܬܐ ܝܠܗ ܐܘܪܚܐ ܥܡܘܕܝܬܐ. ܕܐܟܝ ܒܟܬܒܢܗ ܒܐܘܪܚܐ ܥܡܘܕܝܬܐ؟ ܪܩܡܐ ܓܘܪܐ ܒܟܬܒܢܗ ܠܥܠ، ܘܪܩܡܐ ܙܥܘܪܐ ܒܟܬܒܢܗ ܠܬܚܬ ܘܒܟܬܒܢ ܒܝܬ. ܕܝܐ ܡܫܪܝܢ ܥܒܕܢ ܥܘܦܦܐ ܒܪܝܙܐ ܚܕ ܚܕ ܡܢܝܢܐ، ܕܦܐܫ ܠܢ ܣܢܝ ܡܢܝܢܐ. ܐܢܐ ܠܐ ܡܨܢ ܝܕܥܢ 2 ܒܝܬ 156 ܟܠܗ ܟܡܐ ܝܠܗ، ܚܕܟܡܐ ܦܝܫܐ ܙܚܡܬ ܛܠܝ. ܘحتى ܐܢ ܪܫܡܚ ܕܘܡܝܐ ܪܒܐ ܦܝܫܐ ܙܚܡܬ ܘܒܠܓܚ ܒܕܝܐ ܪܒܐ. ܐܝ ܐܘܪܚܐ ܒܘܫ ܦܫܝܛܬܐ ܘܒܘܫ ܣܢܝ ܝܠܗ ܐܝܐ ܐܘܪܚܐ. ܡܫܪܝܢ ܥܒܕܢ ܪܩܡܐ ܪܩܡܐ، 2 ܒܝܬ 6 ܩܕܡܝܐ، ܘ2 ܒܝܬ 5، ܘ2 ܒܝܬ 1. ܩܕܡܝܐ 2 ܒܝܬ 6، 2 ܓܗ̈ܐ 6 ܟܡܐ ܝܠܗ؟ 12. 12 ܠܝ ܒܪܝܐ ܟܬܒܚ ܠܗ ܟܠܗ ܠܬܚܬ، ܝܕܥܚ 2 ܒܟܬܒܚ ܠܗ ܠܬܚܬ، ܘ1 ܦܝܫܐ ܒܐܝܕܐ ܪܫ 5. 2 ܒܝܬ 5 10، ܘܐܝܬܠܝ ܚܕܐ ܐܚܪܬܐ ܒܐܝܕܐ، ܟܡܐ ܦܝܫܐ؟ 11. 1 ܘ1 ܒܐܝܕܐ ܪܫ 1. ܒܬ ܐܙܚ ܠܐܟܐ، ܐܝܬܠܝ 2 ܒܝܬ 1 2 ܘ1 ܒܐܝܕܐ ܦܝܫܐ 3، ܝܥܢܝ ܦܘܢܝܐ ܝܠܗ 312. ܐܝܬܠܝ ܚܕܐ ܐܘܪܚܐ ܐܚܪܬܐ ܕܫܪܝܬܐ ܕܥܘܦܦܐ، ܝܐܡܪܚ ܠܗ ܐܘܪܚܐ ܝܪܝܟܬܐ. ܕܐܟܝ ܒܫܪܚ ܠܗ؟ ܐܝܬܠܝ ܩܐ ܛܘܦܣܐ 4 ܒܝܬ 368. ܐܝܐ 368 ܡܐܝܟܐ ܝܠܗ ܐܬܝܬܐ؟ 8 ܡܠܐ ܚܕܢܝܐ، ܒܟܬܒܢ 8، ܝܬܝܪ 6 ܡܠܐ 60 ܝܠܗ، ܣܒܒ ܥܣܪܬܐ ܝܠܗ، 3 ܐܡܝܐ ܝܠܗ، 3 ܘ2 ܣܝܦܪ̈ܐ ܡܬܢ. ܕܝܐ ܩܡ ܟܬܒܢ ܟܠ ܚܕ ܡܢܝܢܐ ܒܓܢ ܕܝܗ، ܘܐܝܬܠܝ 4 ܒܝܬ 368، ܝܥܢܝ ܩܕܡܝܐ 4 ܒܬ ܥܒܕܢܗ ܒܝܬ 8، ܒܟܬܒܢܗ ܠܬܚܬ، ܘ4 ܒܬ ܥܒܕܢܗ ܒܝܬ 60، ܡܨܠܢܗ ܠܬܚܬ، ܘ4 ܒܬ ܥܒܕܢܗ ܒܝܬ 300. ܚܕ ܚܕ ܒܬ ܥܒܕܢܗ ܒܝܬ. 4 ܒܝܬ 8 ܟܡܐ ܝܠܗ؟ 32. 4 ܒܝܬ 60 ܣܝܦܪ ܒܨܠܝܐ، ܒܬ ܐܡܪܢ 4 ܒܝܬ 6، 24. ܘ4 ܒܝܬ 300، 2 ܣܝܦܪ̈ܐ ܒܨܠܝ، ܘ4 ܒܝܬ 3 ܟܡܐ ܝܠܗ؟ 12. ܕܝܐ ܒܬ ܐܬܝܢ ܥܒܕܢܗ ܐܢܐ ܟܠܝܗܝ ܟܘܢܫܐ، ܟܡܐ ܦܠܛܐ ܠܝ؟ 1472. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 77، ܫܘܐܠܐ ܕ2، 241 ܒܝܬ 2، ܒܫܪܝܢܗ ܒܐܘܪܚܐ ܥܡܘܕܝܬܐ. 2 ܒܝܬ 1 ܟܡܐ ܝܠܗ؟ 2. 2 ܒܝܬ 4، 8، ܘ2 ܒܝܬ 2، 4. 482 ܦܝܫܐ. ܫܘܐܠܐ ܕ3، 4 ܒܝܬ 2، 8. 4 ܒܝܬ 3، 12. 2 ܠܐܟܐ ܘܚܕ ܒܐܝܕܐ ܪܫ 6. 4 ܒܝܬ 6، 24، ܘܚܕ ܒܐܝܕܐ ܦܝܫܐ 25. ܦܐܫ ܦܘܢܝܐ 2528. ܫܘܐܠܐ ܕ4، 2 ܒܝܬ 6، 12. 2 ܠܐܟܐ ܘܚܕ ܒܐܝܕܐ. 2 ܒܝܬ 3، 6 ܘܚܕ، 7. ܦܘܢܝܐ ܦܐܫ 72. ܐܢܐ ܕܠܬܚܬ نفس الشي ܒܫܪܚ ܠܗ، ܗܪ نفس ܕܐܘܪܚܐ ܐܢ ܗܘܐ ܟܬܝܒܐ ܒܨܘܪܬܐ ܥܡܘܕܝܬܐ ܝܢ ܐܘܦ ܩܝܬܐ، ܗܪ ܗܕܟܐ ܡܨܚ ܫܪܚ ܠܗ. ܒܫܪܝܢ ܡܢܝܢܐ ܩܕܡܝܐ، 2 ܒܝܬ 2 ܦܝܫܐ 4، ܒܟܬܒܢܗ ܠܐܟܐ. ܕܝܐ 2 ܒܝܬ 5. 2 ܒܝܬ 5 ܟܡܐ؟ 10، ܣܝܦܪ ܘܚܕ ܒܐܝܕܐ ܪܫ 8. 2 ܒܝܬ 8 ܟܡܐ؟ 16، ܘܚܕ ܒܐܝܕܐ ܦܝܫܐ 17، 7004. ܫܘܐܠܐ ܕ6، 9 ܒܬ ܥܒܕܢܗ ܒܝܬ 2 ܘܒܝܬ 6. 9 ܒܝܬ 2 ܟܡܐ؟ 18، 8 ܘܚܕ ܒܐܝܕܐ. ܘ9 ܒܝܬ 6، 54 ܘܚܕ، 55. ܫܘܐܠܐ ܕ7، ܐܝܬܠܝ 5 ܒܝܬ 84، ܩܕܡܝܐ 5 ܒܝܬ 4، 5 ܒܝܬ 4 20 ܝܠܗ، ܣܝܦܪ ܘ2 ܒܐܝܕܐ. 5 ܒܝܬ 8، 42 ܦܝܫܐ 42، ܦܠܛ ܦܘܢܝܐ 420. سؤال 389، ܗܘܠ ܫܪܝ ܠܗ ܠܢ ܒܐܘܪܚܐ ܪܚܬܐ، ܝܥܢܝ ܗܘܠ ܥܒܝܕܐ ܬܠܬܐ ܒܝܬ ܚܕܢܝܐ ܘܬܠܬܐ ܒܝܬ 70 ܥܣܪܬܐ ܘܬܠܬܐ ܒܝܬ 400، ܘܐܟܐ ܒܬ ܥܒܕܚ ܠܗ ܟܠܝܗܝ ܥܘܦܦܐ ܩܕܡܝܐ ܘبعدين ܒܬ ܥܒܕܚ ܠܗ ܟܘܢܫܐ. سؤال 89 نفس الشي ܒܫܪܚ ܠܗ. ܗܠ ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܦܘܫܘ ܒܫܝܢܐ.